ရက္ခ ပြည်သူပြည်သားအပေါင်းတို့ အားလုံး ဂါရဝပါ။ အေနေ့ ရခိုင် သက္ကရာဇ် 1387 ခုနှစ် ကဆုန်လဆန်း 12 ရက်၊ ခရစ်နှစ် 2025 ခုနှစ် မေလ 8 ရက် ကြာသပတေးနေ့ RK Business Media က မိုးထပိုင်း သတင်းတိကို စတင် ထုတ်လွှင့် တင်ဆက် ပြုလုပ်ဖို့ ဖြစ်ပါရေ။ အေနေ့ မိုးထပိုင်း သတင်းတိကိုတော့ခါ အကျွန် စံသိန်းနုနဲ့အတူ ကျွန်တော် စံသိန်းထွန်းတို့က ပြောပြ ပေးလောက်ဖို့ ဆိုတာ ဖြစ်ပါရေ။ ကောင်းပါပြီ ကို စံသိန်းထွန်း။ အ ကျောက်မဲ ရဟိုင်နေ့ရဲ့ ပြည်တွင်း သတင်းတိကတော့ခါ ပေါက်တော ဒေသခံ 6 ယောက်ကို ပင်လယ်ပြင်မှာ စစ်ကောင်စီ ဖမ်းဆီးလိုက်ပါရေ။ ရခိုင်မှာ 2 ရက်အတွင်း မိုင်းပေါက်ကွဲမှုကြောင့် အရပ်သားပြည်သူ 3 ယောက် ပြင်းပြင်းထန်ထန် ဒဏ်ရာ ရဟိုင်ခရေ သတင်းနဲ့ မြေပုံမှာ သူခိုဇိတိ ရုပ်အ ကောက်ပြီးကေ ဇီးကုပ် ရနီရေ သတင်းတိ ဖြစ်ခဲ့ပါရေ။ အခု ပေါက်တော ရဟိုင်နေ့ သတင်းတိကိုလည်း တစ်ခေါက် ပြောပြ ပေးပါလား။ ဟုတ်ပါရေ မစံသိန်းနု။ ဒီကနေ့ နားထောင်ကြရဖို့ ပြည်ပ သတင်းတိ ထဲမှာတော့ခါ နယူးဇီလန် နိုင်ငံမှာ အသက် 16 နှစ် အရွယ် အရှိတိကို ဆိုရှယ် မီဒီယာ အသုံးပြုခွင့် ပိတ်ပင်ဖို့လို့ ဝန်ကြီးချုပ်က ပြောဆိုလိုက်ပါရေ။ မြန်မာ ပြည်ဟိုင် အကျဉ်းထောင်တိမှာ ဆေးဝါးကုသမှု လုံလုံလောက်လောက် မရဟိုင်ခလို့ 4 လ အတွင်း နိုင်ငံရေး အကျဉ်းသား 9 ယောက် သေဆုံးလာပါရေ။ အပစ်ရပ် ထပ်မံ ကြေညာပြီးနောက် စစ်ကောင်စီက ကွန်းလမ်းနဲ့ မန်းတပ်ကို လေကြောင်းက ဗုံးကြဲရေ သတင်းတိ ဖြစ်ပါရေ။ ကောင်းပါပြီ ကို စံသိန်းထွန်း။ အ ကျောက်မဲ ရဟိုင်နေ့ရဲ့ ပြည်တွင်း သတင်းတိ ထဲက အရင်ဦးဆုံး တစ်ပုဒ်ကို ပြောပြ ဖို့ ဆိုကေ ပေါက်တော ဒေသခံ 6 ယောက်ကို ပင်လယ်ပြင်မှာ စစ်ကောင်စီ ဖမ်းဆီးခဲ့ပါရေ။ မေလ 3 ရက်နေ့ ညစာ 4 နာရီ လောက်က ပင်လယ်ထဲသို့ ပစ်ချလိုက်ရေ ပေါက်တော ဒေသခံ အရပ်သားပြည်သူ 6 ယောက်ကို ဖက်ဆစ် စစ်ကောင်စီက မတရား ဖမ်းဆီး ခေါ်ဆောင်လာရေလို့ ဒေသခံတိက ပြောပါရေ။ အဖမ်းခံရရေ လူတိဆို ပေါက်တော မြို့နယ် တင်းတရ ရွာက ကိုခင်ကျော်ညွန့်၊ ကို အောင်ဌေးလင်း၊ ကို ရီတောင်မောင် ခေါ် ကို ကုလား၊ ကို စိုးစိုးနိုင်၊ ငရောက်ချောင်း ရွာက ကို မောင်သန်းရှင်နဲ့ ကို ဦးစိုးနိုင်တို့ ဖြစ်ခဲ့ပါရေ။ သူရို့ 6 ယောက်ဆို မေလ 3 ရက်နေ့ ညစာ 4 နာရီ လောက်မှာ ပင်လယ်မှာ ပစ်ချဖို့ အတွက် ဘုတ်တစ်စီးနဲ့ ထွက်လာပနာ် ပဒန်း ရွာ တောင်ဖက်ဟိုင် ကမ်းထောင့် အနား အရောက်မှာ ယင်း ရွာ အနားမှာ ဟိုင်ရေ ဖက်ဆစ် စစ်ကောင်စီ နယ်မြေဟိုင် စစ်ကောင်စီ တပ်ဖွဲ့ဝင်တိက မတရား ဖမ်းဆီး ခေါ်ဆောင်လာစွာ ဖြစ်တေလို့ ဒေသခံ တစ် ယောက်က အကျွန်ရို့ RK Business Media ကို ပြောပါရေ။ ယင်းနောက် 6 ယောက်ကို ဖက်ဆစ် စစ်ကောင်စီ တပ်ဖွဲ့ဝင်တိဆို လေထိုး စပိတ် ဘုတ်နဲ့ တင် ယူလာပြီးကေ လက်ဟိမှာ ကျောက်ဖြူမြို့ အမှတ် 1 ရဲစခန်းမှာ ဖမ်းဆီး ထိန်းသိမ်း ထားရေလို့ သိရပါရေ။ ယင်းဒု မေလ 3 ရက်နေ့ တစ်ရက်တည်းမှာ ပင် ဖက်ဆစ် စစ်ကောင်စီ နယ်မြေဆို ပေါက်တော မြို့နယ် စံတန်းမော် ရွာ ဖက်က ထွက်လာရေ ဘုတ်တစ်စီးကို ဖမ်းဆီးမှုတိလည်း ပြုလုပ်ခါသင်္ကောင်လည်း သိဟိုင်ရပါရေ။ ဆက်လက်ပြီးကေ ရခိုင်မှာ 2 ရက် အတွင်း မိုင်းပေါက်ကွဲလို့ အရပ်သားပြည်သူ 3 ယောက် ပြင်းပြင်းထန်ထန် ဒဏ်ရာ ရဟိုင်ခပါရေ။ အာရက္ခ ဒေသမှာ ဧပြီလ 6 ရက်နဲ့ 7 ရက်နေ့ အတွင်း ဖက်ဆစ် စစ်ကောင်စီ ထောင်ထားခရေ မိုင်းပေါက်ကွဲမှုကြောင့် အရပ်သားပြည်သူ 3 ယောက် ပြင်းပြင်းထန်ထန် ထိခိုက်ဒဏ်ရာ ရဟိုင်ခရေလို့ ဒေသတွင်း သတင်း အရင်းမြစ်တိ ဖက်က သိရပါရေ။ ဒဏ်ရာ ရဟိုင်ခရေ လူတိကတော့ခါ မြောက်ဦးက 2 ယောက်နဲ့ တောင်ကုတ်က 1 ယောက်တို့ ဖြစ်ခဲ့ပါရေ။ မြောက်ဦး မြို့နယ် ထိပ်ဝပြင် ရွာက မချယ်ရီသန်း 18 နှစ်နဲ့ မောင်ခမ်းကျော်ဌေး 14 နှစ်တို့ဆို ဧပြီလ 7 ရက်နေ့ မိုးထက အရင် စစ်ကောင်စီတပ် စခန်းချ နေထိုင်ခရေ လမ်းမွေ တောင်သို့ ထမ်းခွေလာရေအခါ စစ်ကောင်စီ ထောင်ထားခရေ မိုင်းတစ်လုံးကို တက်နင်းမိပနာ် ပေါက်ကွဲမှု ဖြစ်ပွားခလို့ မချယ်ရီသန်း၏ ဘယ်ဖက် ခြေထောက်မှာ မိုင်းစ ကျပနာ် ပြတ်ထွက်လာပြီးကေ ဘယ်ဖက်လက် ညာဖက် ပေါင်တို့မှာလည်း ပြင်းပြင်းထန်ထန် ဒဏ်ရာ ရလာရေပိုင် မောင်ခမ်းကျော်ဌေးမှာလည်း ဝမ်းဗိုက် ထွက်လာပနာ် ပြင်းပြင်းထန်ထန် ဒဏ်ရာ ရဟိုင်ခပါရေ။ ယင်းအပြင် တောင်ကုတ် မြို့နယ် ကံပိုင် ရပ်ကွက်က ဦးကျော်ထွန်း 70 နှစ်မှာလည်း မေလ 6 ရက်နေ့ ညစာက သူ၏ ဇနီး ဖြစ်သူနဲ့အတူ စစ်ကောင်စီတပ် အခီစိုက်ခရေ အမှတ် 5 စစ်ဆင်ရေး ကွပ်ကဲမှု ဌာနချုပ် စကခ 5 အနားဟိုင် လယ်ထဲသို့ အလုပ် လုပ်ဖို့ လာရေအချိန် စစ်ကောင်စီ ထောင်ထားခရေ မိုင်းတစ်လုံးကို တက်နင်းမိပနာ် ပေါက်ကွဲမှု ဖြစ်ပွားခလို့ ညာဖက် ခြေထောက် ခြေမျက်စိ အထက်ကနေ ပြတ်ထွက်လာရေပိုင် ညာဖက် လက်မှာလည်း ပြင်းပြင်းထန်ထန် ဒဏ်ရာ ရဟိုင်ခပါရေ။ လက်ဟိ ယင်း ဒဏ်ရာ ရဟိုင်ခရေ ဒေသခံတိမှာ အရေးပေါ် ဆေးကုသမှု ခံယူနေကြရရေလို့ လည်း သိရပါရေ။ ဖက်ဆစ် စစ်ကောင်စီဆို အာရက္ခ ဒေသ အတွင်း အရင် သူရို့ တပ်စွဲ စခန်းချခရေ နေရာတိ စစ်ကုန်းလမ်း လမ်းလာရေ လမ်းတိ ရပ်ရွာ အတွင်း ခံတပ် အဖြစ် စခန်းချ နေထိုင်ခရေ အချိန်မှာ မြေမြှုပ်မိုင်းတိကို ရည်ရွယ်ချက်ဟိုင် ထောင်ထားခစွာလည်း ဖြစ်ပါရေ။ အာရက္ခ ပြည်သူ့တော်လှန်ရေး အစိုးရ အနေနဲ့လည်း အာရက္ခ ဒေသ အတွင်း မိုင်းနဲ့ စစ်ကျန် လက်နက် အန္တရာယ် ပညာပေး ဟောပြောပွဲတိ၊ မိုင်း အန္တရာယ် ဆိုင်ရာ သတိပေး ဆိုင်းဘုတ်တိ၊ မိုင်း အန္တရာယ် ဆိုင်ရာ အသိပညာပေး လက်ကမ်း စာစောင်တိ ဖြန့်ဝေစွာတိ၊ မိုင်းရှင်းလင်းရေး လုပ်ငန်းတိကို ဆက်တိုက် လုပ်ဆောင်လို့ ဟိုင်နီစွာလည်း ဖြစ်ပါရေ။ အရ တစ်ပုဒ် ကတော့ခါ မြေပုံမှာ သီဟိုဇိ ရုပ်အ ကောက်ပြီးကေ ဇီးကုပ် ရနီပါရေ။ မြေပုံ မြို့နယ်မှာ အခုလက်ဟိုင် ဒေသထွက် သီဟိုဇိတိ ရောင်းအကောက်ပနာ ဈေးကောင်းရနေရေလို့ သီဟိုတရဲ စိုက်ပျိုးရေ တောင်သူတိက ပြောကေပါရေ။ မြေပုံမှာ ကုန်ခရေ 2023 ခုနစ်က ဒေသထွက် သီဟိုတရဲစေ့တိကို ဝယ်ယူရေလူတိ မဟိန်းသလောက် နည်းပါးပနာ သီဟိုစေ့ တစ်ပိဿာကို 1500 ကျာ် ဈေးရခါကေလေ ယခုနစ်မှာ သီဟိုစေ့တိ ရောင်းအကောင်းနေရေပိုင် သီဟိုစေ့ တစ်ပိဿာကို 2800 ကျာ်ကနေ 3000 ကျာ်အထိ ဈေးကောင်းရနေရေလို့ သီဟိုတရဲခေါင်း စိုက်ပျိုးရေ မြေပုံဒေသခံတစ်ယောက်က အချောင်ရော Arakan Present Media ကို ပြောပါရေ။ ယင်းအပြင် သီဟိုစေ့ ကုန်ကြမ်းကို အလိုက်တောင်း ဆောက်လို့ရရေ ကုန်ချောအဖြစ် ထုတ်လို့ရောင်းချကေ ဒီထက်မက ဈေးပိုရပြီးကေ ကျောက်တော်၊ မြောက်ဦး၊ မင်းပြားဘက်သို့ လွှတ်လို့ရောင်းချကေ အလိုက်တောင်း စားသုံးလို့ရရေ သီဟိုစေ့ တစ်ပိဿာ ထုပ်တစ်ထုပ်ကို 50000 ကျာ်ကနေ 55000 ကျာ်အထိ ဈေးကောင်းရနေရေလို့လည်း သိရပါရေ။ ပထမဆုံး သီဟိုတရဲပင်က ကြွေကျနေရေ သီဟိုသီးတိကို ကောက်ပနာ အစေ့ကို ချိုးယူပြီးကေ 3 ရက်လောက် နီလှန်းထားရပနာ ယင်းနောက် နီလှန်းထားရေ သီဟိုစေ့ကို ဓားနဲ့ ခွဲပနာ အထဲက အသားကို ယူပြီးကေ 3 ရက် 4 ရက်လောက် ထပ်လို့ နီလှန်းထားရပါရေ။ ယင်းပြီးခါမှရာ ယင်းချောင်တိကို လှော်လို့ပင် ဖြစ်စေ၊ ဆီနဲ့ ကြော်လို့ပင် ဖြစ်စေ အလိုက်တောင်း စားလို့ရရေ သီဟိုစေ့ တစ်ထုပ် ဖြစ်လာစော်ပါလို့ သီဟိုတရဲစေ့ ကုန်ကြမ်းကို အတောင်းစား ကုန်ချောဖြစ်အောင် လုပ်ရောင်းချနေကြောင်းလည်း သိရပါရေ။ ယင်းအပြင် လက်ဟိမှာ ကုန်သွယ်ရေး လမ်းကြောင်းတိကို ပိတ်ဆို့ခံထားရကေလေ အာရက္ခပြည်သူတို့အနေနဲ့ အလုပ်လက်မဲ့ ဖြစ်ပနာ စိတ်ဓာတ်ကျနေဖို့အစား အာရက္ခပြည်တွင်းထွက် ကုန်ကြမ်းတိကို ကုန်ချောဖြစ်အောင် လုပ်ပြီးကေ စားဝတ်နေရေးကို ဖြေရှင်းနိုင်ရေးအပြင် ကိုယ့်မှာ ဟိန်းစော်ရှိနေ စိုက်ပျိုးရေး မွေးမြူရေး လုပ်ငန်းတစ်ခုခုကို တစ်နိုင်တစ်ပိုင် လုပ်ကိုင်ဖို့ ဆိုပါကေ မိသားစု စားဝတ်နေရေးအတွက် အဆင်ပြေနိုင်ရေလို့ သူက အကြံပြုထားပါရေ။ သီဟိုတရဲကို မြေပုံ၊ မင်းပြား၊ အမ်း၊ တောင်ကုတ်နဲ့ တခြားမြို့နယ်တချို့မှာလည်း အသီးသီး စိုက်ပျိုးကေကြောင်းလည်း သိရှိရပါရေ။ ဟုတ်ပါတယ် မစင်သင်းနော်၊ ဒေခုတစ်ခါ ကျွန်တော်တို့ ပြည်ပသတင်းတိဘက်ကို ကြည့်ရပါမယ်။ ပထမဦးဆုံးတစ်ပုဒ်အနေနဲ့ နယူးဇီလန်မှာ 16 နှစ်အရွယ် အရှေ့တိကို ဆိုရှယ်မီဒီယာ အသုံးပြုခွင့် ပိတ်ပင်ဖို့လို့ ဝန်ကြီးချုပ် ပြောဆိုလိုက်တဲ့ သတင်းနဲ့ စချင်ပါတယ်။ နယူးဇီလန်နိုင်ငံမှာ အသက် 16 နှစ်အရွယ် အရှေ့တိကို ဆိုရှယ်မီဒီယာ အသုံးပြုစော်ကို ပိတ်ပင်ဖို့ စီစဉ်နေကြောင်း ဝန်ကြီးချုပ် ခရစ္စတိုဖာက မေလ 6 ရက်နေ့မှာ အဆိုပြု ပြောကြားခါပါရေ။ ယခုပိုင် အဆိုပြု ပိတ်ပင်လိုက်စွာရေ ဆိုရှယ်မီဒီယာမှာ အလုံးစုံ ကောင်းမွန်နေကြောင်းမဟုတ်ဘဲ လူငယ်တိအတွက် အမြဲ ဖြစ်ကောင်းရေ နေတာ မဟုတ်ကြောင်း၊ အန္တရာယ် ဟိန်းရေ အကြောင်းအရာတိ၊ ဆိုက်ဘာ အနိုင်ကျင့်စွာတိနဲ့ ကောက်ပုံဖြတ်စွာတိကနေ ကာကွယ်ဖို့အတွက် အချိန်ကျရလို့လည်း သူက ဆိုပါရေ။ ယင်းအပြင် သူက ဆိုရှယ်မီဒီယာစွာ ကြံတန်ပြီး စိတ်အနှောင့်အယှက် ဖြစ်စရာ အကြောင်းအရာတိ ပိုများလာစွာကြောင်း၊ ကမ္ဘာတစ်ဝန်းဟိန်း စည်းကမ်းထိန်းသိမ်းရေးသမားတိ အနေနဲ့လည်း အရှေ့တိကို ဆိုရှယ်မီဒီယာ အသုံးပြုခွင့် လုံခြုံအောင် ပြုလုပ်ဖို့လည်း ပြောကြားခါစွာ ဖြစ်ပါရေ။ 16 နှစ်အောက် အရွယ် အရှေ့တိကို ဆိုရှယ်မီဒီယာ အသုံးပြုခွင့် မပြုဖို့အတွက် နည်းပညာကုမ္ပဏီတိကို ဖိအားပေးရေ ဥပဒေ ပြဋ္ဌာန်းဖို့ စီစဉ်နေပြီး မလိုက်နာရေ ကုမ္ပဏီတိကို ဒေါ်လာ 1.2 သန်း ဒဏ်ငွေ ရိုက်ဖို့လည်း သူက ဆိုပါရေ။ ယင်းဥပဒေကြမ်းကို ပါလီမန်မှာ ဇာအချိန် ဆွေးနွေးအတည်ပြုဖို့ ဆိုစွာကို ရှင်းလင်းစွာ မသိရသင့်ကေလေ ထောက်ခံမှု ရရှိဖို့ မျှော်လင့်ကြောင်း ၎င်းက ဆိုပါရေ။ ယင်းအပြင် နယူးဇီလန်နိုင်ငံစွာ စာတတ်မြောက်မှုနှုန်း ကျဆင်းနေစွာကို မြှင့်တင်ဖို့ ကြိုးပမ်းနေရေ နိုင်ငံတစ်နိုင်ငံ ဖြစ်ပနာ စာသင်ကျောင်းတိမှာ မိုဘိုင်းဖုန်း အသုံးပြုစွာတိကို ပြီးခရေနှစ်က တားမြစ်ပိတ်ပင်ခါစွာလည်း ဖြစ်ပါရေ။ အရာတစ်ပုဒ်အနေနဲ့ မြန်မာပြည် အကျဉ်းထောင်တိမှာ ဆေးဝါးကုသမှု လုံလုံလောက်လောက် မရရှိခါလို့ 4 လအတွင်း နိုင်ငံရေးအကျဉ်းသား ကိုးယောက် သေဆုံးလာခရေ သတင်းကို ဆက်ချင်ပါရေ။ မြန်မာပြည်ဟိန်း အကျဉ်းထောင်တိမှာ ဆေးဝါးကုသမှု လုံလုံလောက်လောက် မရရှိခါလို့ 4 လအတွင်း နိုင်ငံရေးအကျဉ်းသား ကိုးယောက် သေဆုံးခါကြောင်း မြန်မာပြည်လုံးဆိုင်ရာ အကျဉ်းသားများကွန်ရက် PPNM က မေလ 6 ရက်နေ့မှာ သတင်းထုတ်ပြန်ထားပါရေ။ သေဆုံးခါရေ နိုင်ငံရေးအကျဉ်းသားတိစွာ ကိုမျိုးမောင် 27 နှစ်၊ ကိုသူရအောင် ကုလားကြီး 32 နှစ်၊ ကိုကျော်ဇင်လတ် 36 နှစ်၊ ဒေါ်စန်းရီ ဒေါ်ကုလားမ 65 နှစ်၊ ကိုအောင်ထွန်း 28 နှစ်၊ ကိုမိုးကျော်၊ ကိုသီဟ 45 နှစ်၊ ကိုလူအောင် 59 နှစ်၊ ကိုဟိန်းမင်းသူ 33 နှစ်တို့ ဖြစ်ခဲ့ပါရေ။ ယင်းသေဆုံးခါရေ နိုင်ငံရေးအကျဉ်းသားတိစွာ ပုဒ်မ 51 (ဂငယ်)၊ 52 (ခခွေ)၊ ပုဒ်မ 23 (က)၊ ပုဒ်မ 505 (က)၊ ပုဒ်မ 19 (စ)၊ ပုဒ်မ 124 (က)၊ ပုဒ်မ 52 (က)၊ ပုဒ်မ 50 (ည) အစရှိရေ ပုဒ်မတိနဲ့ စွဲချက်တင်ခံရပနာ ထောင်ဒဏ်ချမှတ်ခံရစွာ ဖြစ်တယ်လို့ ထုတ်ပြန်ချက်အရ သိရှိရပါရေ။ အလားတူ ဧပြီ 26 ရက်နေ့ကလည်း ကသာအကျဉ်းထောင်မှာ ကျန်းမာရေးစောင့်ရှောက်မှု လုံလုံလောက်လောက် မရလို့ နိုင်ငံရေးအကျဉ်းသားတစ်ယောက် သေဆုံးခါရပါသင့်စွာ ဖြစ်ပါရေ။ ဟုတ်ပါရေ။ နောက်ဆုံးတစ်ပုဒ်အနေနဲ့ အပစ်ရပ် ထပ်မံကြေညာပြီး စစ်ကောင်စီက ကွမ်းလောင်းနဲ့ မန်းတပ်ကို လေကြောင်းက ဗုံးကြဲရေ သတင်းကို ပြောပြပီးချင်ပါရေ။ ငလျင်ဘေးကြောင့် ဆိုပနာ အပစ်ရပ်ကြောင့် ထပ်မံသက်တမ်းတိုးထားရေ စစ်ကောင်စီက မေလ 7 ရက်နေ့ မွန်းတည့် စောစောပိုင်းမှာ စစ်ကိုင်းတိုင်း ကွမ်းလောင်းမြို့နယ်နဲ့ ရှမ်းပြည်နယ် မန်းတပ်မြို့နယ်တို့ကို လေကြောင်းက ဗုံးကြဲတိုက်ခိုက်ခဲ့ရေလို့ ကွမ်းလောင်းပြည်သူ့ကာကွယ်ရေးတပ်မတော် KLA PDF က ထုတ်ပြန်ထားပါရေ။ တန်ထူ လေတပ်က တက်လာရေ ဂျက်ဖိုက်တာနဲ့ ဗုံးနှစ်လုံး ကြဲချခရာအစွာအပြင် မြေပြင် စစ်ရေးလှုပ်ရှားမှု မရှိဘဲ အရပ်သားပြည်သူတို့ကို ပစ်မှတ်ထားပနာ လေကြောင်းတိုက်ခိုက်ခြင်းလို့ ကွမ်းလောင်း PDF က ထုတ်ပြန်ထားစွာပါ။ ယင်းအပြင် ရှမ်းကာကွယ်ရေးတပ်ဖွဲ့တွေ ထိန်းချုပ်ထားရေ မန်းတပ်မြို့ကိုလည်း စစ်ကောင်စီက မေလ 7 ရက်နေ့ မွန်းတည့် စောစော 1 နာရီ 20 မိနစ် အချိန်လောက်မှာ ဂျက်ဖိုက်တာနဲ့ ဗုံးကြဲခပနာ ထိခိုက်မှုကို စုံစမ်းစစ်ဆေးနေရေလို့ ဆိုပါရေ။ စစ်ကောင်စီ လေကြောင်းတိုက်ခိုက်ခြင်းစွာ ရန်ကုန်နဲ့ မန္တလေးမြို့မှာ ငလျင်လှုပ်ခတ်မှုကြောင့် ဒေသခံတွေ စိုးရိမ်ထိတ်လန့်နေခြင်းလည်း ဖြစ်ပါရေ။ စစ်ကောင်စီစွာ မတ်လ 28 ရက်က လှုပ်ခတ်ခရေ ငလျင်ကို အကြောင်းပြပနာ မေလ 6 ရက်နေ့ကနေ မေလ 31 ရက်နေ့အထိကို အပစ်အခတ်ရပ်စဲကြောင်း ထပ်မံထုတ်ပြန်ခပြီး ယင်းနေ့မှာပင် တိုက်ပွဲဖြစ်ပွားခြင်း မရှိရေ ဒေသတွေကို လေကြောင်းက ဗုံးကြဲတိုက်ခိုက်ခစွာ ဖြစ်ပါရေ။ ယင်းအပစ်ရပ်ကာလ မတိုင်ခင် ဧပြီ 2 ရက်နေ့က ဧပြီလကုန်အထိလည်း စစ်ကောင်စီက အပစ်ရပ်ကြေညာခပြီး လေကြောင်းတိုက်ခိုက်မှုတွေ မြေပြင်စစ်ကြောင်းထိုးမှုတွေ ဆက်လက်ပြုလုပ်ခစွာ ဖြစ်ပါရေ။ ငလျင်လှုပ်ခရေ မတ်လ 28 ရက်က မေလ 2 ရက်နေ့အထိ 36 ရက်အတွင်း စစ်ကောင်စီက လေကြောင်းတိုက်ခိုက်မှု 282 ကြိမ် ပြုလုပ်ခပနာ ပြည်သူ 296 ယောက် သေဆုံးခပြီး 456 ယောက် ဒဏ်ရာရရှိခကြောင်း အမျိုးသားညီညွတ်ရေးအစိုးရ NUG လူ့အခွင့်အရေးဆိုင်ရာဝန်ကြီးဌာနက သတင်းထုတ်ပြန်ထားစွာ ဖြစ်ပါရေ။ ကောင်းပါပြီ ကိုစံသိန်းထွန်း။ အခုတစ်ခါမှာတော့ အားကစားသတင်းတွေဘက်သို့ အလှည့်ပေးခဲ့ပါမယ်။ ရိုနယ်ဒိုသား ရိုနယ်ဒိုဂျူနီယာကို ပေါ်တူဂီ U15 အသင်းမှ ရွေးချယ်ခံရပါတယ်။ ကမ္ဘာကျော်တိုက်စစ်မှူး ခရစ္စတီယာနို ရိုနယ်ဒို၏ အကြီးဆုံးသားဖြစ်သည့် ရိုနယ်ဒိုဂျူနီယာစွာ ပေါ်တူဂီနိုင်ငံ၏ U15 လက်ရွေးစင်အသင်းအတွက် ပထမဆုံးအကြိမ် ရွေးချယ်ခြင်းကို ခံခဲ့ရတယ်လို့ သိရပါတယ်။ အဖဖြစ်သူ ကစားနေသည့် အယ်နာဆာအသင်း၏ အကယ်ဒမီထွက် အသက် 14 နှစ်အရွယ် ရိုနယ်ဒိုဂျူနီယာစွာ ခရိုအေးရှားနိုင်ငံမှာ ကျင်းပဖို့ ရှိနေသည့် နိုင်ငံတကာဘောလုံးပြိုင်ပွဲမှာ ပေါ်တူဂီ U15 နည်းပြ ဂျိုအာရှင် ဆန်တိုစ်၏ ကစားသမား 22 ယောက် စာရင်းထဲမှာ ရွေးချယ်ခြင်းကို ခံခဲ့ရစွာ ဖြစ်ပါတယ်။ ပေါ်တူဂီအသင်းခေါင်းဆောင် ရိုနယ်ဒိုက သူ၏သားဖြစ်သူ U15 အသင်းမှ ရွေးချယ်ခံရမှုနှင့် ပတ်သက်ပြီး ဂုဏ်ယူပါရေသားလို့ သူ၏ အင်စတာဂရမ်မှာ ဂုဏ်ယူပြောဆိုထားပါတယ်။ ခရိုအေးရှားနိုင်ငံမှာ ကျင်းပဖို့ ရှိသည့် အသက် 15 နှစ်အောက် ဘောလုံးပြိုင်ပွဲကို မေလ 13 ရက်နေ့ကပင် 18 ရက်နေ့အထိ ကျင်းပလောက်စွာ ဖြစ်ပြီး ပေါ်တူဂီအပါအဝင် ဂျပန်၊ ဂရိ၊ အင်္ဂလန်အသင်းတို့ ပါဝင်ဖို့ ရှိနေတယ်လို့လည်း သိရှိရပါတယ်။ ဟုတ်ပါရေ မစံသိန်းထွန်း။ ဒီခုတစ်ခါ ကျွန်တော်က ပလီကေ ဆုံးဖြတ်ချက်ကို စိတ်ပျက်ကေလည်း အသင်းဆန်ဆာတွေကို ကျေနပ်တယ်လို့ ဘာစီလိုနာနည်းပြ ဟန်စီဖလစ် ပြောဆိုလိုက်တဲ့ သတင်းကို ပြောပြပေးချင်ပါတယ်။ အင်တာမီလန်အသင်းကို ရှုံးနိမ့်ခရေပွဲမှာ ပလီကေ စီမံရေး ဆုံးဖြတ်ချက်တချို့ကို စိတ်ပျက်မိကေလည်း အသင်း၏ စွမ်းဆောင်ရည်ကို ကျေနပ်မိရေလို့ ဘာစီလိုနာနည်းပြ ဟန်စီဖလစ်က မေလ 7 ရက်နေ့မှာ ပြောကြားခပါရေ။ အသင်း စွမ်းဆောင်ရည်ကြောင့် မဟုတ်ဘဲ ရလဒ်အတွက် စိတ်ပျက်မိပါရေ။ ပွဲတာဝန်ခံ ပလီကေ ဆုံးဖြတ်ချက်တချို့ကြောင့် ရလဒ်က တရားမျှတမှု မရှိခလို့ ကျွန်တော်ထင်ပါရေ။ ဒိုင်တွေက တစ်ခါတလေ သူတို့ဆန္ဒအရ ဆုံးဖြတ်ချက် ချခဲ့ပါရေ။ ချန်ပီယံလိဂ်ဖလားကို ဆွတ်ခူးနိုင်ဖို့က ကျွန်တော်တို့ ရည်မှန်းချက် ဖြစ်သည့်အတွက် နောက်တစ်ကြိမ် ပြန်လာပါဖို့သင့်လို့ နည်းပြက မီဒီယာတွေကို ပြောကြားခစွာပါ။ ဘာစီလိုနာအသင်းစွာ မေလ 7 ရက်နေ့ မွန်းတည့် စောစောက ကစားခရေ ချန်ပီယံလိဂ် ဆီမီးဖိုင်နယ် ဒုတိယအကျော့ပွဲစဉ်မှာ အင်တာမီလန်အသင်းကို 3 ဂိုး 4 ဂိုးနဲ့ ရှုံးနိမ့်ပနာ နှစ်ကျော့ပေါင်းရလဒ် 7 ဂိုး 6 ဂိုးနဲ့ ချန်ပီယံလိဂ် ဆီမီးဖိုင်နယ်ကနေ ထွက်ခရစွာ ဖြစ်ပါရေ။ ဘာစီလိုနာအသင်းစွာ ဒေခု 2024-2025 ခုနှစ်မှာ စပိန်စူပါဖလားနဲ့ ကိုပါဒယ်ရေးဖလားကို ဆွတ်ခူးရရှိထားပနာ လက်ရှိ လာလီဂါ အမှတ်ပေးဇယားထိပ်မှာ 3 မှတ်အသာနဲ့ ရပ်တည်နေစွာလည်း ဖြစ်ပါရေ။ နောက်ဆုံးတစ်ပုဒ်ကတော့ ချယ်ဆီရဲ့ တစ်နှစ်တာ အကောင်းဆုံးကစားသမားဆုကို ကိုင်စီဒို ရရှိလာပါတယ်။ ချယ်ဆီအသင်း၏ ကွင်းလယ်ဘက်ကစားသမားဖြစ်ရေလူ ကိုင်စီဒိုစွာ ချယ်ဆီအသင်းက ပေးအပ်သည့် တစ်နှစ်တာ အကောင်းဆုံးကစားသမားဆုနှင့် အသင်းဖော်ရွေးချယ်ပေးရေ အကောင်းဆုံးကစားသမားဆုကို ဆွတ်ခူးရရှိလာပါတယ်။ ယင်းဆုကို ချယ်ဆီအသင်းက မေလ 5 ရက်နေ့မှာ အီကွေဒေါ လက်ရွေးစင် ကိုင်စီဒိုကို ချီးမြှင့်ပေးအပ်ခစွာ ဖြစ်ပါတယ်။ ဆုရစွာနှင့် ပတ်သက်လို့ ကိုင်စီဒိုက ကိုယ့်စွာကိုယ် တဝဂုဏ်ယူမိပါရေ။ ကျွန်တော် ချယ်ဆီအသင်းမှာ တိုးတက်လာပါရေ။ ပြီးခရေ ဘောလုံးရာသီကလည်း အများကြီး သင်ယူခပါရေ။ ဒီပိုင် ဆုတိကို ရရှိခလို့ ကကောက်ပျော်ပါရေ။ အသင်းဖော်တိကိုလည်း ကျေးဇူးတင်ပါရေလို့ ပြောဆိုလာပါရေ။ အသက် 23 နှစ်အရွယ် ကွင်းလယ်ကစားသမား ကိုင်စီဒိုစွာ ဒေရာသီ ချယ်ဆီအသင်းအတွက် ပရီးမီးယားလိဂ် 35 ပွဲစလုံး ပါဝင်ကစားပီးထားပြီးကေ ပြိုင်ပွဲစုံ 41 ပွဲအထိ ကစားထားကြောင်းလည်း သိဟိန်ရပါရေ။ ဟုတ်ပါရေ၊ ဒီကနေ့ မုန့်တော်ဖက် သတင်းအစီအစဉ်တိကတော့ခါ ဒီလောက်ပါဗျ။ သတင်းတိကို ကျွန်တော်တို့ မောင်နှမနှစ်ယောက်က ပြောပြပီးခါခဲ့စွာ ဖြစ်ပါရေ။ ကျွန်တော်တို့ Arakan Princess Media က ထုတ်လွှင့်တင်ဆက်ပီးနေရေ သတင်းအစီအစဉ်တိကို နေ့စဉ် မုန့်တော်ဖက် 8 နာရီနဲ့ ညစာဖက် 8 နာရီမှာ Facebook၊ YouTube နဲ့ Telegram Channel အပြင် website မှာလည်း ဝင်ရောက်ဖတ်ရှု နားထောင်နိုင်ပါရေ။ Android ဖုန်းတိအတွက် Arakan Princess Media Application ကိုလည်း Google Play Store မှာ download ဆွဲမနာ ဝင်ရောက်ဖတ်ရှု နားထောင်နိုင်ပါသေးရေ။ အာရက္ခ ပြည်သူပြည်သား မိတ်ဖက် ညီအစ်ကို မောင်နှမအပေါင်းတို့၊ အခုလက်ရှိ ကြုံတွေ့နေရတဲ့ အခက်အခဲ အကျပ်အတည်းတွေကနေ အမြန်ဆုံး လွတ်မြောက်နိုင်ကြပါစေလို့ ကျွန်တော်တို့ Arakan Princess Media ညီအစ်ကို မောင်နှမတွေက ဆုမွန်ကောင်း တောင်းပီးလိုက်ပါရေ။ နားထောင်ပီးခါတဲ့အတွက်လည်း ကျေးဇူးအများကြီးတင်ပါရေ။